ହ୍ୟାଲୋ ଏଭ୍ରିୱାନ୍, ତ ସବେ କେନ୍ତା ଅଛ? ଭଲ୍ ଭଲ୍ ତ? ତ ଆଜକା ବହୁତ ହି ବଢ଼ିଆ ବ୍ଲଗ୍ଟେ ସେୟାର କରବାର୍କେ ଯାଉଛେଁ, ଯେନ୍ଟା କି ଥମ୍ବନେଲ୍ ଦେଖିକରି ତ ଜାନି ସାରିଥିବେ ନ। ତ ଆଜିର ବ୍ଲଗ୍ଟା ଆମର ପୁଅ ଜୁନ୍ତିଆ ପୂଜା ସ୍ପେଶାଲ୍ ଭିଡ଼ିଓ ଏ। ତ ଲାଷ୍ଟ ତକ୍ ଜରୁର ଦେଖବେ। ଯଦି ଚ୍ୟାନେଲ୍ରେ ନୂଆ ଆସିଛ ବେଲେ ବରଗଡ଼ ବ୍ଲଗର କୃଷ୍ଣାକେ like, comment, share and subscribe କରିନିଅ। ତ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫାଇନାଲି ଗାଇସ୍, ଆମର ପଶ୍ଚିମ ଓଡ଼ିଶାର ଯେନ୍ଟା କି ପୁଅ ଜୁନ୍ତିଆ ମନା ଯାଏସି, ଆର୍ ଇଟା ସବେ ଜାନିଛନ୍, ନିଜର୍ ପୁଅର୍ ଲାଗି, ଭଞ୍ଜାମାନଙ୍କର୍ ଲାଗି, ପୁତୁରାମାନଙ୍କର୍ ଲାଗି ମା ମାନେ ଉପାସ ରଖ୍ସନ୍। ତ ଇ ଭିଡ଼ିଓ କେନୁ ଦେଖୁଛନ୍? ଆମର୍ ପଶ୍ଚିମ ଓଡ଼ିଶାର କେନ୍ ଜିଲ୍ଲା, କେନ୍ ବ୍ଲକ୍, କେନ୍ ଗାଁନୁ? ତ ନିଜର୍ ଗାଁ ନାଁ କମେଣ୍ଟ ସେକ୍ସନରେ ଜରୁର ବତାବ। ରାତି ପୂଜା ପାଠ ଚଲୁଥିଲା, ବାକି ମୁଇଁ ନାଇଁ ଥାଇ, ହେଥିର୍ ଲାଗି ତାର୍ ଆରେ ଦିନ ସକାଲୁ ଯେନ୍ଟାକି ଗାଧି ଗୁଧା କରି ଆସିକରି ଧୂପ୍ ଲଟା ଛିଆସନ୍। ଏଟା ତ ସବେ ଜାନିଛନ୍। ମା ଘରେ ଆମର 500-700 ଲଟା କରସନ୍। ତ ତମର୍ ମା ଘରେ ଭଞ୍ଜା ହଉ କି ପୁତୁରା ହଉ କି ତମର୍ ଭାଇ ବହେନ୍ ଯେତେ ବି ଅଛ, କେତେ ଲଟା ଛିଆସନ୍, କମେଣ୍ଟ ସେକ୍ସନରେ ଜରୁର ବତାବ। ତ ଇ ଏଙ୍ଗଲ୍ରୁ ପୁରା ବ୍ଲାକ୍ ଦିଶୁଛେ, ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗବାର୍। ଆରେ ଏଙ୍ଗଲ୍ ଯେନ୍ଟାକି ମିତମା ଘରେ ବି ଛିଆ ହେଇଥିଲେ ଇ ବର୍ଷ, ହର୍ ବର୍ଷ ଆଏସନ୍, ବାକି ମୁଇଁ ଇ ବର୍ଷ ଥିଲି। ତ ଚଲ ଦେଖମା ଭିଡ଼ିଓ ଲାଷ୍ଟ ତକ୍। ତ ଫାଇନାଲି ଗାଇସ୍, ଦେଖିପାରୁଥିବେ ଭିଡ଼ିଓରେ, ତ ଇଟା ହଉଛେ ମୋର୍ ମିତମା ଘରେ, ଯେନ୍ଟାକି ଜୁନ୍ତିଆ ଛିଆବାର୍ ଲାଗି କିନି ପଲେଇ ଆସିଥିଲେ। ତ ହର୍ ବର୍ଷ ଆଏସନ୍, ମୁଇଁ କାମ୍ ଲାଗି ପଲାସି, ହେଥିର୍ ଲାଗି ମତେ ଭେଟି ନାଇଁ ପାରନ୍। ତ ଇ ବର୍ଷ କିନି ମୁଇଁ କାମ୍ରୁ ଆଗରୁ ପଲେଇ ଆଇଥିଲି ନ, ହେଥିର୍ ଲାଗି ଇଟା ସକାଲ ବେଲି ପଲେଇ ଆସିଥିଲେ ନ। ତାମାନେ ବି ତ ଇ ଆଡ଼ୁ ଭିଡ଼ିଓ ତ ପୁରା ଝକାସ୍ ଦିଶୁଛେ, ଦେଖିପାରୁଥିବ। ତ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ଜରୁର ବତାବେ। ତ ଇଟା ଥିଲା ଆମର୍ ପୁଅ ଜୁତିଆର ସ୍ପେଶାଲ୍ ଭିଡ଼ିଓ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ବରଗଡ଼ ବ୍ଲଗର କୃଷ୍ଣାକେ like, comment, share and subscribe କରିନେଉ और ଲେଟେଷ୍ଟ ଅପଡେଟ୍ ଜାନବାର୍ ଲାଗି ସବୁବେଲେ ଚ୍ୟାନେଲ୍ର ନୋଟିଫିକେସନ୍କେ ଅନ୍ କରି ରଖିଥାଉନ୍। ତ ମିଲମା ଆଉ ଗୁଟେ ନୂଆ ଭିଡ଼ିଓରେ। Thank you for watching. Bye bye.